ລີພີ່ນ້ອງເອີຍ. ພໍທິດາລົງງານ ພີ່ນ້ອງກໍເມືອບ້ານເບິດເລີຍ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນໃນຊ່ວງຍາມບ່າຍໆເດີພີ່ນ້ອງ. ເພິ່ງຈະມາແຕ່ເຮືອນແມ່ໃຫຍ່ຫອມເນາະພີ່ນ້ອງເນາະ. ພາຄົນນ້ອຍໄປຢ້ຽມແມ່ໃຫຍ່ຫອມພີ່ນ້ອງ. ທາງແມ່ໃຫຍ່ນະບໍ່ໄດ້ເຫັນຫຼານດົນແລ້ວເນາະພີ່ນ້ອງເນາະ. ຢ້ານເພິ່ນຄິດຮອດຫຼານພີ່ນ້ອງ ກໍເລີຍພາຫຼານນະໄປຫາເພິ່ນເນາະພີ່ນ້ອງ. ອີກຢ່າງໜຶ່ງກະສາວຕຸກກະລົງໄປເບິ່ງລູກສາວນຳພີ່ນ້ອງ. ທາງເອມมี่ນະ ເພິ່ນເຈັບຕາເນາະ ເພິ່ນໝົງສອງສາມມື້ນະ ເພິ່ນມືນຕາແທບຊິບໍ່ໄດ້ພຸ້ນແຫຼະພີ່ນ້ອງ. ສາວຕຸກກໍເລີຍລົງໄປເບິ່ງເນາະພີ່ນ້ອງ. ແຕ່ວ່າຕອນທີ່ເພິ່ນເຈັບຕານະ ເພິ່ນຍັງຢູ່ນຳສາວຕຸກເດີພີ່ນ້ອງ. ພໍເພິ່ນໄຄແດ່ແລ້ວ ເພິ່ນກໍເລີຍລົງໄປນອນນຳແມ່ໃຫຍ່ເນາະ. ສາວຕຸກກໍເລີຍນຳລົງໄປເບິ່ງພີ່ນ້ອງ ກະດີຂຶ້ນຫຼາຍແລ້ວລະພີ່ນ້ອງ. ເຫດຜົນກະຄືເກີດຈາກການເພິ່ນສະຫົວພີ່ນ້ອງ. ເພິ່ນບອກວ່າບໍ່ຮູ້ວ່າອີ່ຫຍັງເຂົ້າຕາເນາະພີ່ນ້ອງເນາະ. ກະດີຂຶ້ນແລ້ວລະພີ່ນ້ອງ ດີຂຶ້ນຫຼາຍເຕີບແລ້ວ ມືນຕາໄດ້ປົກກະຕິແລ້ວເນາະພີ່ນ້ອງເນາະ. ເຫດຜົນກໍຄືເກີດຈາກການສະຜົມເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ກໍຄືເກົ່າຄືເດີມພີ່ນ້ອງ ເຮົາກໍມາຕິດຕາມຂ່າວຄາວຄວາມເຄື່ອນໄຫວຂອງຄອບຄົວສີວິໄລຄືເກົ່າເດີພີ່ນ້ອງ. ຄືມື້ຄືນນີ້ທາງຄອບຄົວສີວິໄລກໍໄດ້ຂຶ້ນຮ້ອງເພງແລ້ວລຽບຮ້ອຍເນາະພີ່ນ້ອງເນາະ. ຮ້ອງເພງຢູ່ທີ່ງານວັດເນາະພີ່ນ້ອງ ງານວັດນາຮາງ ຈັງຫວັດຫວາງຊິນເນາະພີ່ນ້ອງເນາະ. ກໍຄືຮ້ອງແລ້ວລຽບຮ້ອຍແລ້ວພີ່ນ້ອງ ເຊິ່ງພາບບັນຍາກາດມື້ຄືນນີ້ກໍຄ່ອນຂ້າງມ່ວນຊື່ນເນາະພີ່ນ້ອງ. ແລ້ວຄົນທີ່ຂຶ້ນຮ້ອງກ່ອນໝູ່ມື້ຄືນນີ້ກໍຄືມີທາງພໍ່ຄູເນາະພີ່ນ້ອງ. ທາງພໍ່ຄູເພິ່ນກໍໜ້າຈະຂຶ້ນໄປຮ້ອງເພື່ອເຊັກສຽງ ຫຼືວ່າເຊັກເຄື່ອງຂອງເພິ່ນນັ້ນແຫຼະພີ່ນ້ອງ. ແລ້ວຕໍ່ມາກໍມີທາງນັກຮ້ອງສາມຄົນສີ່ຄົນເນາະພີ່ນ້ອງ ມີທາງນ້ອງໄອ ນ້ອງປາດຖະໜາ ພີເຄ ແລ້ວກໍແມ່ຈຽບເນາະພີ່ນ້ອງ. ຄືພາກັນຂຶ້ນມາຕາມລຳດັບນັ້ນແຫຼະພີ່ນ້ອງ. ເຊິ່ງພາບບັນຍາກາດກໍມ່ວນຊື່ນພີ່ນ້ອງເອີຍ. ທາງ FC ແຟນຄລັບກໍມາຄອຍໃຫ້ກຳລັງໃຈຢ່າງແບບວ່າຫຼາຍເລີຍເນາະພີ່ນ້ອງເນາະ. ຄືນ້ອງທິດາລາວນະຂຶ້ນລະທ້າຍໝູ່ພີ່ນ້ອງ ຄືຂຶ້ນນຳຫຼັງໝູ່ນັ້ນແຫຼະພີ່ນ້ອງ. ຖ້າຫາກວ່າຈະເອົານ້ອງທິດາລາວຂຶ້ນມາກ່ອນໝູ່ກະຢ້ານທາງ FC ແຟນຄລັບນະ ຟັງນ້ອງທິດາລາວແລ້ວ ຢ້ານທາງ FC ແຟນຄລັບນະປົບເມືອປະເນາະພີ່ນ້ອງ ຢ້ານບໍ່ມີຄົນເບິ່ງຕໍ່ເນາະພີ່ນ້ອງເນາະ. ເຫດຜົນນະກໍຄືທາງ FC ແຟນຄລັບນະບໍ່ຢາກເບິ່ງທາງພີເຄ ທາງນ້ອງປາດຖະໜາ ນ້ອງໄອ ແມ່ຈຽບບໍ່ ກໍບໍ່ແມ່ນເນາະພີ່ນ້ອງນະ. ທາງ FC ແຟນຄລັບເພິ່ນກໍຢາກຟັງໝົດທຸກຄົນນັ້ນແຫຼະພີ່ນ້ອງ ເພາະວ່າທາງຄອບຄົວສີວິໄລນະ ຮ້ອງເພງມ່ວນໝົດທຸກຄົນເນາະພີ່ນ້ອງ ຮ້ອງເພງມ່ວນ ຮ້ອງເພງເພາະໝົດທຸກຄົນນັ້ນແຫຼະພີ່ນ້ອງ. ແຕ່ວ່າເຫດຜົນທີ່ທາງ FC ແຟນຄລັບຢາກຢູ່ຟັງນ້ອງທິດາລາວກໍຍ້ອນຫຍັງ? ຍ້ອນວ່ານ້ອງທິດາລາວເປັນເດັກທີ່ນ້ອຍກວ່າໝູ່ໃນວົງເນາະພີ່ນ້ອງ ອາຍຸແຄ່ 12 ປີ ແຕ່ວ່າຄວາມສາມາດຂອງນ້ອງນະລົ້ນເຫຼືອພີ່ນ້ອງ ຄວາມສາມາດຂອງນ້ອງເກີນກວ່າເດັກນ້ອຍເນາະ. ທາງ FC ແຟນຄລັບກໍເລີຍຮັກ ແລະ ແພງນ້ອງທິດາລາວ ຢາກເບິ່ງຄວາມສາມາດຂອງນ້ອງເນາະພີ່ນ້ອງເນາະ. ກໍຈະເປັນປະມານນີ້ພີ່ນ້ອງ ໃນຄວາມຮູ້ສຶກຂອງສາວຕຸກເນາະພີ່ນ້ອງ ໃນຄວາມຮູ້ສຶກຂອງ FC ຄົນໜຶ່ງເນາະພີ່ນ້ອງເນາະ. ຄືໃນຄວາມຮູ້ສຶກຂອງສາວຕຸກນະ ຄືທີມງານຂອງຄອບຄົວສີວິໄລນະ ຮ້ອງເພງມ່ວນໝົດທຸກຄົນພີ່ນ້ອງ ແຕ່ວ່າຢາກເບິ່ງຢາກຊົມຫຼາຍທີ່ສຸດນັ້ນກໍຄືນ້ອງທິດາລາວເນາະພີ່ນ້ອງ. ເພາະວ່າເຫດຜົນໜຶ່ງນັ້ນກໍຄືນ້ອງທິດາລາວນະ ອາຍຸຍັງນ້ອຍ ແຕ່ວ່າຄວາມເກັ່ງ ຄວາມສາມາດຂອງນ້ອງນະເກີນອາຍຸພີ່ນ້ອງ ກໍຈະເປັນປະມານນີ້ເນາະພີ່ນ້ອງເນາະ. ແບບວ່າເຫດຜົນກໍຈະເປັນປະມານນີ້ເນາະພີ່ນ້ອງເນາະ. ແລ້ວພໍທາງທິດາລາວນະຂຶ້ນໄປຮ້ອງເພງນະ ທາງ FC ແຟນຄລັບນະກໍພາກັນລຸກຂຶ້ນມາເຕັ້ນນີ້ ໂອ້ຍ ພີ່ນ້ອງ ຢ່າງມ່ວນຢ່າງມັນເນາະພີ່ນ້ອງເນາະ. ຄືວ່າແຫຼະພີ່ນ້ອງ ພໍນ້ອງທິດາລາວຂຶ້ນໄປຮ້ອງເພງ ແລ້ວກໍນ້ອງເອັນເຕີເທນ FC ແຟນຄລັບນະ ແບບວ່າເປັນຕາຮັກເປັນຕາແພງເນາະພີ່ນ້ອງເນາະ ເຮັດໃຫ້ແບບວ່າທາງ FC ແຟນຄລັບກໍຮູ້ສຶກມ່ວນ ຮູ້ສຶກຍິນໄປນຳເນາະພີ່ນ້ອງເນາະ. ການຮ້ອງເພງຂອງນ້ອງກໍມ່ວນພີ່ນ້ອງ ທາງ FC ແຟນຄລັບນັ່ງນິ່ງບໍ່ໄດ້ເລີຍເນາະພີ່ນ້ອງເນາະ ຂຶ້ນມາຮ້ອງຂຶ້ນມາເຕັ້ນເນາະພີ່ນ້ອງເນາະ. ແລ້ວພໍນ້ອງທິດາລາວຮ້ອງເພງແລ້ວລຽບຮ້ອຍແລ້ວ ນ້ອງລົງໄປນະພີ່ນ້ອງ ທາງ FC ແຟນຄລັບກໍພາກັນກັບແລ້ວພີ່ນ້ອງເອີຍ ພາກັນກັບສ່ວນຫຼາຍເນາະພີ່ນ້ອງເນາະ ຍັງແຄ່ສ່ວນໜ້ອຍເນາະພີ່ນ້ອງ. ແຕ່ກໍບໍ່ເປັນຫຍັງພີ່ນ້ອງ ທາງຄອບຄົວສີວິໄລກໍຄືຍັງຢູ່ມອບຄວາມສຸກໃຫ້ກັບທາງ FC ແຟນຄລັບຈົນໝົດເວລາພຸ້ນແຫຼະເນາະພີ່ນ້ອງເນາະ. ທາງຄອບຄົວສີວິໄລກໍທຳໜ້າທີ່ໄດ້ດີຄືເກົ່າພີ່ນ້ອງ. ມາພີ່ນ້ອງ ດຽວເຮົາມາຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ເປັນຄລິບທີ່ທາງນ້ອງທິດາລາວນະ ພໍລົງຈາກເວທີແລ້ວ ທາງ FC ແຟນຄລັບກະ ພາກັນກັບແລ້ວເນາະພີ່ນ້ອງເນາະ. ຍັງກະບໍ່ຫຼາຍພີ່ນ້ອງ ຍັງປະມານ 10 ຄົນ 20 ຄົນນີ້ແຫຼະເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເດີ. ທິດາລາວລົງເວທີລະ ເອົາແຕ່ເກົ້າອີ້ພີ່ນ້ອງເອີຍ. ພໍທິດາລົງຫັ້ນ ພີ່ນ້ອງກໍເມືອບ້ານເບິດເລີຍ. ທິດາລາວລົງເວທີລະ ເອົາແຕ່ເກົ້າອີ້ພີ່ນ້ອງເອີຍ. ພໍທິດາລົງຫັ້ນ ພີ່ນ້ອງກໍເມືອບ້ານເບິດເລີຍ. ທິດາລາວລົງເວທີລະ ເອົາແຕ່ເກົ້າອີ້ພີ່ນ້ອງເອີຍ. ພໍທິດາລົງຫັ້ນ ພີ່ນ້ອງກໍເມືອບ້ານເບິດເລີຍ. ທິດາລາວລົງເວທີລະ ເອົາແຕ່ເກົ້າອີ້ພີ່ນ້ອງເອີຍ. ນີ້ພີ່ນ້ອງ ພໍນ້ອງທິດາລາວເພິ່ນລົງຈາກເວທີ ທາງ FC ແຟນຄລັບກໍພາກັນເມືອແລ້ວເນາະພີ່ນ້ອງເນາະ. ໜ້າຈະເມື່ອຍຈາກການເຕັ້ນຫຼືເປົ່າເນາະພີ່ນ້ອງເນາະ. ແຕ່ວ່າທາງພີເຄ ທາງແມ່ຈຽບ ນ້ອງປາດຖະໜາ ນ້ອງອາຍ ກໍຍັງທຳໜ້າທີ່ຂອງນ້ອງຕໍ່ເນາະພີ່ນ້ອງເນາະ. ກໍມີທາງ FC ແຟນຄລັບເຕັ້ນຢູ່ໜ້າຮ້ານ ກໍບໍ່ຄ່ອຍຫຼາຍປານໃດເນາະພີ່ນ້ອງ ແຕ່ວ່າກະມ່ວນຄືເກົ່ານັ້ນແຫຼະພີ່ນ້ອງ ເພາະວ່າທາງຄອບຄົວສີວິໄລເປັນຄອບຄົວທີ່ມີຄຸນນະພາບເນາະພີ່ນ້ອງເນາະ. ທາງ FC ແຟນຄລັບ ຄົນທີ່ເຂົາເຈົ້າເມື່ອຍ ເຂົາເຈົ້າກໍກັບໄປກ່ອນເນາະພີ່ນ້ອງເນາະ ເມື່ອຍຈາກການເຕັ້ນມາກະດົນເຕີບແລ້ວເນາະພີ່ນ້ອງເນາະ. ອີກຢ່າງກະເຂົາເຈົ້າກະໄດ້ເບິ່ງໄດ້ຊົມ ຄົນທີ່ເຂົາເຈົ້າລໍຄອຍ ຢາກເບິ່ງຄວາມພັດທະນາ ຢາກເບິ່ງຄວາມເກັ່ງຂອງນ້ອງ ນັ້ນກໍຄືນ້ອງທິດາລາວ ສີວິໄລເນາະພີ່ນ້ອງເນາະ. ເຫດຜົນກໍຄື ບໍ່ແມ່ນວ່າບໍ່ຮັກຄອບຄົວສີວິໄລ ບໍ່ແມ່ນວ່າຊິຮັກແຄ່ນ້ອງທິດາລາວພີ່ນ້ອງ ຮັກໝົດທຸກຄົນນັ້ນແຫຼະພີ່ນ້ອງ. ເຫດຜົນກໍຄືຢາກເບິ່ງຄວາມພັດທະນາ ຢາກເບິ່ງຄວາມເກັ່ງຂອງນ້ອງ. ນ້ອງອາຍຸແຄ່ 11 ປີ 12 ປີ ແຕ່ວ່າຄວາມສາມາດຂອງນ້ອງນະລົ້ນເຫຼືອເນາະພີ່ນ້ອງເນາະ. ທາງ FC ແຟນຄລັບກໍເລີຍພໍໄດ້ເບິ່ງຄວາມສາມາດຂອງນ້ອງທິດາລາວສົມໃຈແລ້ວ ກະພາກັນກັບເນາະພີ່ນ້ອງເນາະ. ຄືຊິເມື່ອຍຈາກການເຕັ້ນນັ້ນແຫຼະພີ່ນ້ອງເນາະ. ນີ້ແຫຼະພີ່ນ້ອງ ມື້ນີ້ສາວຕຸກເອງກໍພາພໍ່ແມ່ພີ່ນ້ອງມາເບິ່ງຄວາມເຄື່ອນໄຫວຂອງຄອບຄົວສີວິໄລ ມາເບິ່ງການຂຶ້ນໄປຮ້ອງເພງມື້ຄືນນີ້ເນາະພີ່ນ້ອງ. ຕ່າງຄົນກໍຕ່າງທຳໜ້າທີ່ຂອງແຕ່ລະຄົນດີຄືເກົ່າເນາະພີ່ນ້ອງເນາະ. ໂດຍສະເພາະນ້ອງທິດາລາວ ສີວິໄລ ພີ່ນ້ອງ ນ້ອງທຳໜ້າທີ່ອອກມາໄດ້ດີ ແລະ ເກັ່ງຄືເກົ່າຄືເດີມເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.